ຢຽບເອົາກະບູມ. ຖ້າບໍ່ແມ່ນຢຽບລະເບີດ ກໍແມ່ນຖືກແຈວາລິນ ຫຼືຖືກແອນລໍຕ່າງໆຍິງລຽບຮ້ອຍ ບາດາບູມ ລຽບຮ້ອຍ. ສະບາຍດີວີໂດ ນີ້ແຫຼະ. ສະບາຍດີທ່ານເຄຊີ. ພວກຣັດເຊຍນັ້ນຍັງໃຊ້ເກມເກົ່າໆ ແບບສົງຄາມເກົ່າໆ ສົງຄາມກະດານໜ້າ ໃຊ້ຈຳນວນພົນເຂົ້າໄປ. ແຕ່ຢູເຄຣນນີ້ໃຊ້ຕັກຕິກແບບໃໝ່ ຕັກຕິກໃໝ່ ໃຊ້ປະສົບການ ໃຊ້ຄົນນ້ອຍສູ້. ນີ້ ດັ່ງນັ້ນ ຢູເຄຣນປາກົດວ່າບັ້ນລົບຕ່າງໆນີ້ ຢູເຄຣນຊະນະຢູ່ຕະຫຼອດ ເວັ້ນເສຍແຕ່ລົ້ນເຫຼືອມາຫຼາຍໂພດ. ດັ່ງນັ້ນ ຢູເຄຣນຈຳເປັນຕ້ອງແຍກຄົນ. ໃນເຄີສກໍໃຫ້ມີການຕໍ່ສູ້, ໃນເບນໂກຣດກໍໃຫ້ມີການຕໍ່ສູ້ ແລະ ບຸກເຂົ້າໄປດິນແດນເບນໂກຣດ ເລິກເຂົ້າໄປ 15 ກິໂລແມັດ ເພື່ອໃຫ້ຣັດເຊຍນັ້ນຕ້ອງຂົນທະຫານມາຫາເບນໂກຣດ ເພື່ອຈະມາປົກປ້ອງເບນໂກຣດໄວ້. ຢູ່ໃນຊາປໍຣິເຊຍ ຢູ່ໃນໂດເນັດ ຢູ່ໃນໂປຣກອບ ຢູ່ໃນລູຮານ ກໍມີບັ້ນລົບ, ຢູ່ແຖວເຄີເຊີນກໍມີບັ້ນລົບ. ດັ່ງນັ້ນ ຣັດເຊຍຈັກຊິເອົາຄົນໄປທາງໃດ? ຈັກຊິສົ່ງອາຫານໄປທາງໃດ? ຈັກຊິທຸ່ມກຳລັງໄປໃສ? ມີບັ້ນລົບເປັນພັນກິໂລແມັດແຈກຢາຍກັນຢູ່. ແຕ່ຢູເຄຣນວາງແຜນນັ້ນແນບນຽນ. ຜູ້ບັນຊາການ ນາຍພົນອາເລັກຊານເດີ ເຊັກສກີ ເປັນນາຍພົນທີ່ວ່າຕິດດິນ, ເປັນນາຍພົນທີ່ເຂົ້າສະໜາມລົບຢູ່ບໍ່ຂາດ. ລູກນ້ອງຢູ່ໃສ ນາຍພົນເຊັກສກີຕັ້ງຢູ່ນັ້ນ. ແນວໜ້າຢູ່ໃສ ນາຍພົນເຊັກສກີໄປຢູ່ບ່ອນນັ້ນ. ກ່ອນຊິເປີດບັ້ນລົບ ນາຍພົນເຊັກສກີຕ້ອງວາງໂຕກ່ອນແລ້ວ. ເປັນກຳລັງໃຈອັນລົ້ນເຫຼືອຕໍ່ທະຫານ, ເປັນກຽດຕໍ່ທະຫານ. ເຊເລັນສກີກໍເໝືອນກັນ, ເປັນປະທານາທິບໍດີທີ່ເຂົ້າແນວລົບເອງ, ເຂົ້າໄປຈົນເຖິງແນວໜ້າ, ບາງເທື່ອເຫຼືອແຕ່ 5 ກິໂລແມັດ, 10 ກິໂລແມັດ, 5 ກິໂລແມັດ, ບາງເທື່ອຈຳຊາຍແດນເຂົ້າໄປ, ເຊເລັນສກີເຂົ້າໄປເດ້. ມັນເຮັດໃຫ້ທະຫານນັ້ນມີກຳລັງໃຈວ່າ ຂະໜາດປະທານາທິບໍດີກໍຍັງລົງສະໜາມ, ຍັງໄປເຖິງແນວໜ້າ, ຍັງໄປໃຫ້ກຳລັງໃຈລູກນ້ອງ, ເອົາອາຫານການກິນ, ເອົາຢູກຢາທານັງ, ເອົາເຄື່ອງນຸ່ງຫົ່ມໄປເຖິງ, ເອົາຫຼຽນຕາຄຳຊອບໄປຕິດເຖິງແນວໜ້າ. ນີ້ ເປັນກຳລັງໃຈອັນລົ້ນເຫຼືອຂອງທະຫານຢູເຄຣນ ພີ່ນ້ອງ. ບໍ່ວ່າໃຜມະນຸດ, ຖ້າເຈົ້ານາຍຖືລູກນ້ອງເໝືອນດັ່ງລູກ ເໝືອນດັ່ງຫຼານ, ເໝືອນດັ່ງພີ່ ເໝືອນດັ່ງນ້ອງ, ເໝືອນດັ່ງຍາດໂຕເອງ, ຮັກລູກນ້ອງໂຕເອງ, ລູກນ້ອງໂຕເອງກໍຕັດສິນໃຈສູ້, ກັດຟັນສູ້. ໃນທີ່ສຸດກໍເກີດໝາກເກີດຜົນ. ທ່ານເຄຊີເພິ່ນວ່າ Russia is using old war tactic. This is Russia fight their war. This tactic is the used against Japanese, Finland, Poland and Germany. Human well in Russia tactic. ແມ່ນ ຣັດເຊຍຍັງໃຊ້ລະບົບເກົ່າຢູ່, ແບບສົງຄາມເກົ່າໆນັ້ນ, ຕອນສູ້ກັບຍີ່ປຸ່ນຕອນນັ້ນ ຍັງໃຊ້ລະບົບເກົ່າ, ດັ່ງນັ້ນຈຶ່ງບໍ່ໄດ້ຜົນ. ແລະ ຈິດໃຈເຂົາກໍລວມກັນ, ປະຊາຊົນພົນລະເຮືອນ, ຜູ້ຍິງຫຼານມາມ່າ ເປັນແມ່ທັບປືນໃຫຍ່, ເປັນຜູ້ບັນຊາການປືນໃຫຍ່, ຜູ້ຍິງໂຕເລັກໆ ເປັນຜູ້ບັນຊາການໂດຣນ, ຜູ້ຍິງໂຕເລັກໆ ນຳກອງພົນຕໍ່ສູ້ ເປັນນາຍພົນ. ນີ້ລະພີ່ນ້ອງ, ໝາຍຄວາມວ່າບັ້ນລົບນັ້ນ ຜູ້ຍິງຜູ້ຊາຍບໍ່ເລືອກ, ປົກປ້ອງປະເທດຊາດໂຕເອງ, ລົບກໍເກັ່ງ ໃຈກໍກ້າ, ຜູ້ຊາຍກໍມີກຳລັງໃຈ. ດັ່ງນັ້ນ ພວກຜູ້ຊາຍຊິໄປເບິ່ງຜູ້ຍິງລົບ ດູຖູກບໍ່ໄດ້. ນັກລົບຜູ້ຍິງກໍຄຽງບ່າຄຽງໄຫຼ່ກັບຜູ້ຊາຍ. ນີ້ແມ່ນຄວາມສາມັກຄີ, ນີ້ແມ່ນຄວາມເສຍສະຫຼະອັນໃຫຍ່. ແທນທີ່ຜູ້ຍິງຈະຢູ່ແນວຫຼັງ, ແທນທີ່ຜູ້ຍິງຈະຢູ່ ບໍ່ໄປລົບ, ຢ້ານຕາຍ, ຢ້ານເສຍຊີວິດ, ບໍ່. ກ້າຫານເທົ່າກັບຜູ້ຊາຍ. ບາງຄັ້ງຜູ້ຍິງນຳໜ້າຊ້ຳ. ເພາະວ່າເຂົາຕ້ອງຄິດເຖິງພໍ່ເຖິງແມ່ເຖິງລູກເຂົາ ເຖິງຄອບຄົວເຂົາ. ມືແມ່ນປືນກໍແມ່ນຜູ້ຍິງ. ລວມຢູ່ຫຼວງຫຼາຍພາຍມາກ ພີ່ນ້ອງ. ອັນນີ້ແຫຼະ ເຫດຜົນມັນກໍເປັນຈັ່ງຊີ້. ແມ່ນແລ້ວ ເວົ້າຄວາມຈິງມັນບໍ່ມ່ວນ. ແມ່ນແລ້ວ ແມ່ນຫຼານ. ສັດຈັງເວອະມະຕະວາຈາ. ແຕ່ຣັດເຊຍກໍໄດ້ໄປຫ້າແຄວ້ນແລ້ວນະ, ຂະໜາດໃຊ້ການຮົບແບບເກົ່າໆ ແບບບູຮານ, ຫ້າແຄວ້ນກໍບໍ່ໄດ້ໄດ້ໝົດ. ເຈົ້າໄດ້ເຍີະ ແຕ່ເຈົ້າຕາຍເຍີະ, ມັນໄມ່ຄຸ້ມຄ່າຫຼອກນະ. ຕາຍເກືອບລ້ານແລ້ວ. ຫ້າແຄວ້ນນັ້ນ ຢູເຄຣນກໍລົບໜ້າແລ້ວ ອາດຈະທະລວງຄືນແລ້ວນະ, ຕອນນີ້ທະລວງໄປແລ້ວ. ນາຍໂປຣກອບກໍທະລວງໄປແລ້ວ, ລໍ້ໃຫ້ທະຫານຣັດເຊຍຕາຍເຍີະ. ປາກົດວ່າຕອນນີ້ນະ ຣັດເຊຍເກີດຜິດພາດກັນ, ເກີດຜິດຖຽງກັນໃນໝູ່ກອງພົນ, ໃນຜູ້ບັນຊາການ, ໃນນັກການເມືອງ, ໃນນັກທຸລະກິດ, ຜິດກັນຢ່າງໜັກຕອນນີ້ນະ. ໄດ້ໄປກໍບໍ່ກຸ້ມເສຍດອກນະ, ໄດ້ໄປກໍຄອບຄອງໄມ່ໄດ້, ເພາະຈະເກີດເສິກໄມ່ຢຸດ. ດີບໍ່ດີອາດຈະແພ້ສົງຄາມຊ້ຳ. ໃນຕອນນີ້ເສດຖະກິດຣັດເຊຍນັ້ນລົ້ມເຫຼວແລ້ວ, ຜິດພາດກັນແລ້ວ. ນັກການເມືອງຕູຫາທະຫານ, ທະຫານຕູຫານັກການເມືອງ, ເພາະວ່າທະຫານເຂົາບໍ່ຢາກລົບແລ້ວ, ເອົາຄົນຂາກຸດແຂ້ງຂາດເຂົ້າມາລົບແລ້ວ. ນີ້ ມັນເລື່ອງຈິງນະຕອນນີ້ນະ. ຕະຕະຣາ ອັນຫ້າແຄວ້ນທີ່ວ່ານັ້ນ ມັນມີຕັ້ງແຕ່ໄຄຣເມຍເທົ່ານັ້ນທີ່ວ່າໄດ້ເຕັມໆ, ແຕ່ຈາກບ່ອນອື່ນນັ້ນບໍ່ໄດ້ເຕັມໃດ. ຢູເຄຣນເຂົາຫຼີກລ່ຽງຫຍັງ? ເຂົາບໍ່ຢາກຂ້າປະຊາຊົນແຄວ້ນນັ້ນ. ດັ່ງມາຣິໂຕໂປນ ມັນກໍເປັນແຄວ້ນຂອງລັດຢູເຄຣນ, ໂດເນັດກໍເປັນແຄວ້ນຂອງຢູເຄຣນ, ລູຮັນກໍເປັນແຄວ້ນຂອງຢູເຄຣນ. ເຂົາບໍ່ຢາກຂ້າປະຊາຊົນແຖວນັ້ນ, ເຂົາຈຶ່ງລໍ້ແຕ່ທະຫານຣັດເຊຍເທົ່ານັ້ນ. ເຂົາເຈົ້າບໍ່ຍິງໄປໃສ່ບ້ານໃສ່ເຮືອນໂລເລ, ບໍ່ຈຳເປັນແທ້ເຂົາບໍ່ເຮັດ. 3 ປີກໍໄດ້ແຕ່ເທົ່ານັ້ນແຫຼະ. ແຕ່ປາກົດວ່າຢູເຄຣນນັ້ນຕີຕໍ່ໄປເລື້ອຍໆ, ຂະຫຍາຍຄືນ, ຍຶດຄືນມາເລື້ອຍໆ. ຣັດເຊຍນັ້ນຕາຍໄປເລື້ອຍໆ. ຊື້ເອົາຄົນລ້ານຄົນມາຕາຍເພື່ອຫ້າແຄວ້ນນັ້ນ ບໍ່ມີຄວາມໝາຍ. ສີ່ແຄວ້ນທາງເໜືອນັ້ນກໍຕາຍໄປ. ນີ້ແຫຼະ ມັນເຫັນວ່າ ສະບາຍດີວຽງໄຊ ຣັດເຊຍນັ້ນບໍ່ສົນໃຈນຳມະນຸດ, ຕາຍໄປກໍເລື່ອງຂອງມັນ. ນາຍປູຕິນເປັນບ້າສົງຄາມແລ້ວ. ໃນສາຍຕາຂອງອາເມລິກາໃນຕອນນີ້ເລີ່ມເບິ່ງຣັດເຊຍແນວໃໝ່ແລ້ວ. ອີຕາທຣຳໃນຕອນນີ້ນະ ຄິດວ່າຣັດເຊຍນັ້ນຈະເວົ້າງ່າຍ, ແຕ່ໃນທີ່ສຸດແລ້ວທຣຳນີ້ຢາກຍອມແລ້ວເດ້, ຢາກລາມື ຢາກວາງມືແລ້ວ, ທ່າທີອ່ອນລົງແລ້ວ. ດ່າເຊເລັນສກີກໍເສຍໃຈແລ້ວ. ສະຫະລັດອາເມລິກາໃນຕອນນີ້ນະ ຜິດພາດໃນເວລາບ້າອຳນາດຂຶ້ນມາໃໝ່ໆ. ທ່ານທຣຳນີ້ບ້າອຳນາດຕອນຂຶ້ນມາໃໝ່ໆ, ເຫັນວ່າໄດ້ສຽງຫຼາຍ ໄດ້ຄະແນນຫຼາຍ ຢາກແກ້ແຄ້ນ, ຄິດຄຽດແຄ້ນໃຫ້ໄບເດັນໂພດເກີນໄປ. ອັນນີ້ແມ່ນຄວາມຜິດພາດທ່ານທຣຳເອງເດີ. ເຮົານະສະໜັບສະໜູນທຣຳໃຫ້ໄດ້ມາ ເພື່ອໄປຕໍ່ສູ້ກັບຈີນ, ແຕ່ວ່າທຣຳໄປເຮັດກັບພັນທະມິດໂຕເອງນັ້ນ ມັນກະລົງມາໃສ່ໂຕເອງນັ້ນແຫຼະ. ກັບກາຍເປັນປະຊາຊົນສະຫະລັດອາເມລິກາກຽດ ກຽດຊັງທີ່ສຸດ. ມັນເປັນແນວນັ້ນ. ອັນນີ້ພີ່ນ້ອງ ເຮົາກໍຕ້ອງເປັນບົດຮຽນໄດ໋. ເບິ່ງວ່າຖ້າໄດ້ເປັນຜູ້ນຳແລ້ວຊິເປັນແບບນັ້ນບໍ່? ຊິຄິດເຫັນຄົນບໍ່? ຊິເຂົ້າໃຈຄົນບໍ່? ຊິແນບນຽນບໍ່? ກໍເລື່ອງຂອງເຈົ້າ. ຖ້າເຈົ້າໄດ້ອຳນາດມາແລ້ວ ເຈົ້າຊິເປັນແບບຮິດເລີບໍ່? ເຈົ້າຊິເປັນແບບໃດ? ເຈົ້າຊິວາງໂຕແບບໃດ? ມັນບໍ່ຄຸ້ມດອກນາ. ແບບປູຕິນນີ້ເປັນຜູ້ນຳຄົນ, ແຕ່ເປັນຜູ້ນຳເຂັ່ນຂ້າຄົນ ມັນກໍບໍ່ຄຸ້ມອີກນາ. ເຫັນບໍ່ລະ? ດັ່ງນັ້ນໃນຕອນນີ້ ຮູ້ສຶກວ່າຣັດເຊຍນັ້ນເສຍຫາຍໜັກ. ໜ້າຮ້ອນມານີ້ ພວກທ່ານຜູ້ໃດຊິໄດ້ປຽບໜ້າຮ້ອນມານີ້ນະ? ການສູ້ຮົບແມ່ນໃຜແມ່ນກວ່າ? ຢູເຄຣນແມ່ນກວ່າ. ແ ຕ່ວ່າ F-16 ຈະມາເຮັດວຽກກັບຍົນມິຣາຈຂອງຝຣັ່ງເສດນັ້ນເຮັດວຽກ ຖະຫຼົ່ມແບນກຣອດຍ່ອຍຍັບແລ້ວ. F-16 ສອງລຳ ຈັດການສູນບັນຊາການໂດຣນຂອງແບນກຣອດ ແຕກກະເຈິງ ຕາຍຢູ່ໃນນັ້ນ 100 ກວ່າຄົນ ເກືອນຢູ່ພີ່ນ້ອງ. ຂ້າພະເຈົ້າເຂົ້າໄປເບິ່ງຊາກສົບຕາຍເກືອນຢູ່ ແຕ່ວ່າບໍ່ສາມາດເອົາມາລົງໄດ້ ບໍ່ສາມາດເອົາມາອອກໄດ້ທັງໝົດ ເພາະມັນມີຂໍ້ຫ້າມ. ແຕ່ວ່າຂ້າພະເຈົ້າໄດ້ເຫັນ ໄດ້ເຫັນກັບຕາວ່າເລື່ອງມັນຈິງ. ແຄວ້ນທີ່ຄົນຣັດເຊຍຢູ່ມາກທີ່ສຸດກໍຄືລູຮັນນັ້ນແຫຼະ. ນອກຈາກນັ້ນກໍເປັນຄົນ ດຽວນີ້ລູຮັນກໍປ່ຽນໃຈໄປແລ້ວ ຖືກຄຸມກະລາຫົວໄວ້ ແລ້ວສົ່ງຄົນໃນລູຮັນນັ້ນໄປຕາຍ ແລ້ວເອົາຄົນຣັດເຊຍມາແທນ ຍ້າຍປະຊາຊົນຣັດເຊຍມາຢູ່ລູຮັນ ເພື່ອຊິມາຂຸດບໍ່ແຮ່ຕ່າງໆ ເພື່ອຊິເອົາມາເອົາສົມບັດ ເພື່ອຊິມາເອົາດິນໄຮ່ດິນນາ ແລ້ວສົ່ງຄົນຢູເຄຣນທີ່ຢູ່ກ່ອນນັ້ນເປັນຄົນຣັດເຊຍກໍຕາມ ສົ່ງໄປຕາຍຢູ່ໃນແນວໜ້າ. ຜູ້ນຳຂອງລັດຂອງເຂົາເຈົ້າລູຮັນນັ້ນ ຜູ້ທີ່ພາຕໍ່ສູ້ ຜູ້ທີ່ເປັນກະບົດນັ້ນ ກໍເອົາໄປຕິດຄຸກແລ້ວ ເພາະອອກມາຕໍ່ຕ້ານປູຕິນ ອອກມາເວົ້າໃຫ້ປູຕິນ. ພວກຜູ້ນຳສີ່ຄົນ ໜຶ່ງຄົນໄປຕິດຄຸກແລ້ວ. ເຫັນບໍ່ລະ? ບັກປູຕິນເອົາໄປຂັງແລ້ວ ຈັກຕາຍແລ້ວຫຼືຍັງ? ອີກຜູ້ໜຶ່ງມັນສົ່ງເຂົ້າໄປລົບ ມາຈາກຄຸກແລ້ວສົ່ງໄປລົບ ກໍໄປຕາຍຢູ່ໃນແນວໜ້າແລ້ວ. ພວກກະບົດນັ້ນຕາຍແລ້ວ ເຫຼືອແຕ່ຄົນຣັດເຊຍເຂົ້າມາແຊກຊ້ອນ ເອົາມາປະສົມ. ນີ້ແຫຼະພີ່ນ້ອງ. ນັ້ນແຫຼະ ຂັງຫຼືຂ້ານັ້ນກໍຢູ່ປະມານນັ້ນແຫຼະ ທໍລະມານແລ້ວມັນກໍຕາຍຄົນ. ດັ່ງນັ້ນຄົນຣັດເຊຍທີ່ວ່າແຕ່ກີ້ນິຍົມຣັດເຊຍນະ ຄົນຢູເຄຣນທີ່ນິຍົມຣັດເຊຍນັ້ນນະ ໃນເມື່ອໄດ້ເຫັນຣັດເຊຍຄັກແນ່ແລ້ວ ເຫັນພຶດຕິກຳແບບນັ້ນແລ້ວ ຄົນຢູເຄຣນທີ່ເປັນຣັດເຊຍນັ້ນປ່ຽນໃຈ. ບາງຄົນສົ່ງລູກສົ່ງຫຼານໂຕນໜີມາຝ່າຍຢູເຄຣນ ລັກລອບມາ ທ່ຽວໄປລັກເອົາກັນມາ ເອົາຜູ້ເຖົ້າ ເອົາພໍ່ເອົາແມ່ໜີມາ ມາຢູ່ຝ່າຍຣັດເຊຍ ມາຢູ່ຝ່າຍຢູເຄຣນ ເພາະຢູເຄຣນນັ້ນເຂົາດູແລ ເຂົາໃຫ້ເງິນກິນ ເຂົາໃຫ້ເຂົ້າໃຫ້ນ້ຳ. ສ່ວນຄົນຣັດເຊຍຢູ່ໃນແບນກຣອດ ຄົນຣັດເຊຍຢູ່ໃນອັນນ່າ ເຄີສນັ້ນ ແທນທີ່ຈະເອົາເຂົ້າມາໃຫ້ກິນ ລັດຖະບານຣັດເຊຍເອົາລະເບີດມາຖິ້ມໃສ່ຫົວເຂົາຊ້ຳ. ອາເມລິກາຄິດວ່າຈະ recognize ໄຄຣເມຍເປັນຂອງຣັດເຊຍ ແຕ່ຢູເຄຣນບໍ່ຍອມ. ຢູເຄຣນບໍ່ຍອມ ຝ່າຍຢູໂຣບກໍບໍ່ຍອມ. ເຖິງມັນຈະຫາຍໄປກໍຍັງບໍ່ໄດ້ຍອມ. ນີ້ ເພາະວ່າດິນຕອນນັ້ນເປັນຫຍັງ? ເພາະວ່າຖືກຣັດເຊຍເອົາຊົດເຊີຍໃນການທີ່ວ່າເຂັ່ນຂ້າປະຊາຊົນຢູເຄຣນ 5 ລ້ານຄົນ. ດິນຕອນນັ້ນແບ່ງປັນໃຫ້ຢູເຄຣນ ເປັນທາງການ ມີເຈ້ຍມີສໍ ມອບໃຫ້ໂດຍຕົງ ເພາະວ່າເປັນດິນຂອງຄົນຢູເຄຣນ ເປັນດິນຂອງພວກ ແຕ່ກ່ອນນະບໍ່ແມ່ນດິນຣັດເຊຍໃດ໋ ໄຄຣເມຍນະບໍ່ແມ່ນດິນຣັດເຊຍໃດ໋ ເປັນຂອງຕຸກີ. ສະໄໝໂອໂຕມານພຸ້ນ ຄົນປະຊາຊົນຢູ່ໃນໄຄຣເມຍນັ້ນບໍ່ແມ່ນຄົນຣັດເຊຍ ແມ່ນຄົນຕາຕາ ປະຊາກອນຕາຕາລ້ານຄົນຢູ່ນັ້ນ ຣັດເຊຍເອົາໄປຂ້າ 200,000 ຄົນ ເຫຼືອກັບຄືນມາ 200,000 ຄົນ. ດັ່ງນັ້ນ ຕຸກີບໍ່ຍອມບໍ່ໄດ້ ຕຸກີຍອມບໍ່ໄດ້. ມື້ໃດມື້ໜຶ່ງນະ ຕຸກີອາດຈະປະກາດສົງຄາມກັບຣັດເຊຍອີກ. ແຕ່ຕອນນີ້ຕຸກີກໍຕ້ອງກັ້ນໃຈໄວ້ໃຫ້ຢູເຄຣນສູ້ລົບແທນ. ໃນໃຈຂອງຕຸກີນັ້ນກໍຢາກໄດ້ໄຄຣເມຍຄືນຄືກັນ ເພາະວ່າບໍ່ແມ່ນຂອງຣັດເຊຍ ແມ່ນຂອງຕຸກີ. ແຕ່ຣັດເຊຍຍຶດມາ ແລ້ວມາມອບໃຫ້ຢູເຄຣນ ເພື່ອແລກກັບປະຊາກອນ 5 ລ້ານຄົນທີ່ຖືກຂ້າຕາຍໄປ ທີ່ຖືກຍຶດເຂົ້າຍຶດນ້ຳໃຫ້ເຂົາຕາຍອຶດຕາຍຢາກຫັ້ນນະ. ຣັດເຊຍໂຫດໃດ໋ ໂຫດເທົ່າທີ່ໂຫດໃດ໋.